Hey everyone, welcome back to my new mini vlog. ଆଉ ଇଟା କେନେ ଧନୁଯାତ୍ରା ହଉଛେ, ଯଦି ଜାନବାର୍ ଇଚ୍ଛା ଅଛେ ବେଲେ ଭିଡ଼ିଓ କେ ଏଣ୍ଡ ତକ୍ ଦେଖ। ଆଉ ଯେନ୍ତା କି ମୁଇଁ କହେଲି ଏଛେନ୍ କି ମୁଇଁ ଧନୁଯାତ୍ରା ଦେଖବାର୍ ଲାଗି ଯାଇଥିଲି କାଏଲ୍, ହେଥିର୍ ଲାଗି ମୁଇଁ ଭିଡ଼ିଓ ଅପଲୋଡ଼ କରି ନି ପାରିଲି, କାଏଁଯେ କି ମତେ ବହୁତ ଲେଟ୍ ହେଇଯାଇଥିଲା। ମୁଇଁ ରାତିର୍ 12 ବଜେ ଘରକେ ପହଞ୍ଚିଛେଁ, ବେଲେ ହେଥିର୍ ଲାଗି ମୁଇଁ ଅପଲୋଡ଼ ବି କରି ନି ପାରିଲି ଭିଡ଼ିଓ। ଆଉ ଇଟା ମୁଇଁ ମୋର୍ ବାପା ସାଙ୍ଗେ ଯାଇଥିଲି ଭିଡ଼ିଓ, ମତଲବ ଧନୁଯାତ୍ରା ଦେଖବାର୍ ଲାଗି। ଆଉ ଗଲୁ କି ଇଟା ରଥ୍ ଯାଉଥିଲା, ତାର୍ ବାଦ୍ ମୋର୍ ଦିଦି ଘରକେ ଯାଇଥିଲୁ ସେଟା, ବେଲେ ତାହାକର୍ ନେ ଗଲୁ, ରନ୍ଧାବଢ଼ା କଲୁ, ଆଉ ଇଟା ବାହାରଲୁ ଯାତ୍ରା ଦେଖବାର୍ ଲାଗି। ଇଟା ଆତ୍ କଂସ ଯେନ୍ ବରଗଡ଼ ଧନୁଯାତ୍ରାକେ ଆଏସନ୍ ତାପନେ ଆତ୍। ଆଉ ଯେନ୍ମାନେ ବି ଦେଖିଥିବ ବରଗଡ଼ର ଧନୁଯାତ୍ରା, ସେମାନେ ଜାନି ପାରୁଥିବେ ତାହାକେ। ଆଉ ଇନେ ମେଲା ମେଲି ଠିକ୍ ଲାଗିଛେ, ବାକି ଭିଡ଼ଟା ଟିକେ କମି ଯାଉଛେ, କାଏଁଯେ କି ଟିକେ ଭିତର୍ ଆଡ଼େ ଅଛେ ଜାଗାଟା, ଯେନେ ହଉଛେ ଧନୁଯାତ୍ରାଟା। ଆଉ ଇଟା ହଉଛେ RR colony କଲାମେଘା। ଯେନ୍ମାନେ ବି ହେମଗିର୍ ବ୍ଲକ୍ ପାଖାପାଖି ଆଅ କି ବାହାରର୍ ବି ଆଅ, ସେମାନେ ବି ଆସ ଇନକେ, ଭିଡ଼୍ ଭାଡ଼୍ ଟିକେ ହେବା, ଭଲ୍ ଲାଗ୍ବା। ଆଉ ଇଟା ଆଜ୍ ଲାଷ୍ଟ ଏ, ଆଜ୍ ସରିଯିବା, ମତଲବ ରବିବାର ଦିନ ସରିଯିବା। ଆଉ ରାତିର୍ ଇଟା 11 ବଜେ ଥିଲା, ମୁଇଁ ଖାଉଥିଲି ଚିକେନ୍ ପକୋଡ଼ା। ଇଟା ଖାଇ ଖୁଆ ସାରଲୁ, ଟିକେ ବୁଲାବୁଲି କରିଦେଲୁ। ଆଉ ଯେତେବେଲେ ଘରକେ ପହଞ୍ଚିଲୁ, ରାତିର୍ 12 ହେଇଯାଇଥିଲା ନା। ଆଉ ଇଟା ଦେଖ, ସବୁଆଡ଼େ ଅନ୍ଧାର ଥିଲା। ବେଲେ ଭିଡ଼ିଓକେ ସେୟାର କର, ଯେନ୍ମାନେ ବି ଆସବାର୍ ଇଚ୍ଛା ଥିବା ଆସିପାରବେ। ଆଉ ଲାଇକ୍, ସେୟାର ଆଉ ଫଲୋ ବି କରବ।